ଗାଁର ମାହୋଲ ହିଁ ଏତେ ବଢ଼ିଆ, ଏତେ ଲାଗ୍ସି, ମାନେ ଆମେ ବରଷକେ ଥରେ ଯାଏସୁଁ ନୂଆଖାଇ ବେଲକେ ସେଟା। କି ଏନ୍ତା କୌଣସି ଅକେଜନ୍ ହେଲା, ମାନେ ସୁଖ ଦୁଃଖରେ ହିଁ ଯାଏସୁଁ ଗାଁକେ, ବିହା ବର୍ତନ କି କେନ୍ ମରେ ହଜେରେ। ବହୁତ ହି ବଢ଼ିଆ ଲାଗ୍ସି, ବହୁତ ହି ରେସପେକ୍ଟ କରସନ୍, ବହୁତ ହି ଆଦର, ବହୁତ ହି ସ୍ନେହ କରସନ୍ ଆମକୁ ମାନକୁ। ତ ସେଟା ବଡ଼ମାନଙ୍କର ମିଟ୍ ଥିଲା, ତାପରେ ଭେଟଘାଟ ଥିଲା ଯେନ୍ଟା କି ନୂଆଖାଇର। ତାପରେ ଏଇଟା ଆମେ ଘରକେ ଆସି ଯାଇଥିଲୁ। ପ୍ରତିବର୍ଷ ଆମେ ହେନ ହିଁ ଖାଏସୁଁ ବାସିଟା, ବାକି ଏଥର ଘରକେ ଏଇଟା ଆଇଲୁ। ହଁ, ତ ଏଇଟା ମୁଇଁ ବନଉଥିଲି ଟିକେ, ଆମେ ମିଶିକରି କରୁଥିଲୁ, ମୋର ହଜବେଣ୍ଡ ଆର୍ ମୁଇଁ କରି। ବେଲେ ଏଇଟା ମୁଇଁ ଟିକେ ଘାଣ୍ଟି ଘୁଣ୍ଟା ଦେଲି। ତାପରେ ଏଇଟା ଦେଖ, ଗଣପତି ବାବା ଅଛନ୍, ଏଇଟା ବଲାଙ୍ଗୀର ପଲେଇ ଆସିଲୁନ, ବଲାଙ୍ଗୀର ହିଁ ଏ। ଆଉ ଏଇଟା ଦେଖ ମଟନ୍, ମାଟି ହାଣ୍ଡିରେ ମଟନ୍। ଏଇଟା ବହୁତ ବର୍ଷ ପରେ ହିଁ ବନେଇଛୁ ଆମେ ଚୁଲିରେ, ମାନେ ନିଆଁ ଜାଲିକିନା। ଆଉ ଟେଷ୍ଟ ମାନେ ବହୁତ ହି ବଢ଼ିଆ ଥିଲା। ଆଉ ଏଇଟା ନେକ୍ସଟ ଚମ୍ପାରନ୍। ପହେଲା ତ ହାଡ଼ ହାଡ଼ ବାଲା ମାଂସ ଦିଆହେଲା, ତାପରେ ପିଆଜ, ଏଇଟା ଦେଖ ଅଦା ରସୁଣ ପେଷ୍ଟ, ଚମ୍ପାରନ୍ ମିଟ୍ ଦେମା, ଆଉ ଏତେ ଜିରା ଧନିଆ ବଟା ହେ, ଏଟା 1 ଚାମଚ, ଆଉ ଟିକେ ନା ଜଷ୍ଟ ଏତେ କାଶ୍ମୀରୀ ଲାଲ ମିର୍ଚ ପାଉଡର ଟିକେ ଦିଆ ହଉଛେ। ଏଟା ଦେଖ ଏଭରେଷ୍ଟର ମିଟ୍ ମସଲା, ବଡ଼ ଚାମଚ 1 ଚାମଚ ଏକା ଦେବେ। ସଲ୍ଟ ସ୍ୱାଦ ହିସାବେ ଦେଇଦେବେ, ହଳଦୀ ଅଧା ଚାମଚ ଦେବେ। ଏଟା କଞ୍ଚା ମିର୍ଚା ଦିଆହେଲା ଚମ୍ପାରନ୍ ମିଟ୍ରେ, ଆଉ ତେଜ ପତର ପଡ଼ବା ଗୁଲାଟା, ଲେସୁନ ପଡ଼ବା ତିନି ମୁଡ଼ି, ଆଉ ଏଇଟା ଧନିଆ ପତର ଧୋଇ କରି ଦେଇଦେବେ। ଏଇଟା ଦେଇଦେବେ, ଆଉ ତାପରେ ଏଇନା ସୋରଷ ତେଲ ପଡ଼ବା ଗରମ କରିକିନା। ଏନା ଶୁଖା ମିର୍ଚା ବି ଦେବେ, ଆଉ ସୋରଷ ତେଲ ଗରମ କରି କରି ଇହାଦେ ଦିଆହେବା। ଦେଖ, ଏଇଟା ଚମ୍ପାରନ୍ ମିଟ୍କେ ପୁରା ଭଲ କରି ଚିଟକି ଦେବେ। ଏନ୍ତା ଭଲ କରି ମିଶିଗଲା। ଆଉ ଏଇଟା ଦେଖ, ଏଇଟା ସୋରଷ ତେଲକେ ବି ଗରମ କରିଦେଇଛେଁ। ଏଇଟା ଦେଖ, ସୋରଷ ତେଲ ଗରମ ଗରମ ହେଲା। ଇ ପ୍ରୋସେସରେ ନିହାତି ନିହାତି ବନାବେ, ବହୁତ ହି ବଢ଼ିଆ ଗଜବ କା ଟେଷ୍ଟ ଥିଲା। କାଏଁ ଯେ ବେଲେ ମୁଇଁ ଏଟା ଭିଡ଼ିଓ ବନେଇ ସାରିଲା ପରେ ହିଁ ଭଏସ ଓଭର ଦଉଛେ। ବସବା ହିଁ ହାଣ୍ଡିରେ, ଏଥିରେ ବସବା, ଏ ମଟକିରେ ବସବା। ଦେଖ। ଦେଖ, ବନିକରି ରେଡି ହେଇଗଲାନ। ଏଟା ଅଙ୍ଗାରରେ ହିଁ ବସିଥିଲା 2-2.5 ଘଣ୍ଟା ତକ୍। ଏଟା ଦେଖ, ଗାଁରେ ହିଁ ଏ, ସେଇ ନୂଆଖାଇ ଟାଇମର ହିଁ ଜୁହାର ଭେଟ। ଏଟା ଗୋଟେ ଆମେ ରିଲ୍ ଗୋଟେ ବନେଇଥିଲୁ, ଦେରେନ୍ ଜେଠନ୍ ମାନେ ସବୁ ମିଶିକରି। ତ ନାନୀ ଭୁଏନ୍ ହିଁ ହେବା ଦେରେନ୍ ଜେଠନ୍ ମାନେ। ତ ଛୁଆମାନେ, ଛୋଟଟା ମାନେ ଆଗାଡ଼େ, ପଛଟା ମାନେ ବଡ଼ ଆଡ଼େ। ହେଟା ତ ଟ୍ରେଣ୍ଡିଂ ରିଲ୍ରେ ଚାଲିଛେ, ଆପଣଙ୍କୁ କାଣା ହିଁ କହେମି। ବହୁତ ହି ବଢ଼ିଆ, ବହୁତ ହି ପଜିଟିଭ ଭାଇବ୍ସ, ମସ୍ତ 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 ଲାଗଲା। ତାପରେ ଆଉ ସେ ଚମ୍ପାରଣ ମିଟ୍ର ମୁଇଁ କହୁଛେଁ, କାଁ କରବେ କି ପହଲା ତ ମାନେ ନିଆଁ ଜଲେଇ ଦେବେ, ଆଉ ଯେନ୍ ଅଙ୍ଗାରଟା ରହିଯିବା ନା ରାନ୍ଧି ରୁନ୍ଧା ସାରିଲା ପରେ, ହେନ ସବୁ ମିଶେଇ ମୁସା କରି ବସେଇ ଦେଇଥିବେ। ଯେତେବେଲ୍ ତକ୍ ପାରବେ ହେଟା ବସିଥିବା। ଲାଷ୍ଟକେ ମଝିରେ ଘଣ୍ଟେ ଆଦେ ଗଲା ପରେ ଟିକେ ମାନେ ହଲେଇ ହୁଲା କିନା ଛାଡ଼ିଦେବେ। ତାପରେ ଆଉ 10-15 ମିନିଟ୍ ଗଲା ପରେ ଟିକେ ଚେକ୍ କରବେ, ଘାଣ୍ଟି ଘୁଣ୍ଟା ଦେବେ, ତଲାଟେ ଲାଗି ତ ନାଇଁ ଯିବା ବୋଲିକିନା। ବାକି ସ୍ଲୋ ସ୍ଲୋ ଆଞ୍ଚରେ ହିଁ କରବେ, ନାଇଁ ଲାଗେ, ବିଲକୁଲ ହିଁ ନାଇଁ ଲାଗେ। ଆମେ ପହଲା ତ ରକ୍ତି ବନାଲୁ, ଖାଇଦେଲୁ, ଫେର୍ ବନାଲୁ ଆମେ ମଟନ୍ କରି, ତାପରେ ବନେଇଛି ଏଇଟା ଚମ୍ପାରଣ ମିଟ୍ ସବସେ ଲାଷ୍ଟ। ମୁଁ ତ ଖେଇ ନି ପାରଲି, ଟିକେ ଜଷ୍ଟ ଟେଷ୍ଟ କଲି, ବହୁତ ହି ବଢ଼ିଆ ଥିଲା। ଯେତେବେଲେ ଖାଇବ। Thank you, bye bye. Video ଭଲ ଲାଗଲେ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବେ, କମେଣ୍ଟ କରିଦେବେ। ଧନ୍ୟବାଦ।